ດູເລີຍນັກຂ່າວຊິເບິ່ງ. ລົມກັນນະ. ນາຍົກຢູ່ໃນສະໄໝໜຶ່ງນະ ໄດ້ໄໝ ໄດ້ໄໝ? ເອົາທັງຄອບຄົວ ເອົານາຍົກໄປ ໃຫ້ຢູ່ໃນສະໄໝ ນີ້ໃຫ້ຈະເລີນທີ່ສຸດ ທຸກຂອງພີ່ນ້ອງ ຈົ່ງແຜ່ສອງຊາດໄທ ຮັກສາໄວ້ໃຫ້ໝັ້ນຄົງ ຊາດຄົງດຳລົງໃຫ້ເດັ່ນໄກ ຊາດເຊື້ອເຮົາຍິ່ງໃຫຍ່ ຊາດໄທບ້ານເກີດເມືອງນອນ. ສະຫວັດດີຄັບອາຈານ ຈຳໄດ້ຄັບ ນາຍົກ. ຈົ່ງແຜ່ສອງຊາດໄທ ຮັກສາໄວ້ໃຫ້ໝັ້ນຄົງ ຊາດຄົງດຳລົງໃຫ້ເດັ່ນໄກ ຊາດເຊື້ອເຮົາຍິ່ງໃຫຍ່ ຊາດໄທບ້ານເກີດເມືອງນອນ. ຂອບຄຸນມາກນະຄັບ ອະນຸທິນ ເຂົາວ່ານາຍົກ ຜົມເຂົ້າໃຈນະຮະ ນາຍົກ ຖືກຕ້ອງຄັບ ໃຊ່ຄັບ. ເທີ່ยวนี้นี่ ที่อยากจะให้เป็นเนี่ย เพราะว่าไม่อยากให้เป็นเขมร ที่อยากจะให้เป็นเนี่ย เพราะไม่อยากให้เป็นเขมร เพราะว่า อันนี้พร้อม เส้นใหญ่ เส้นใหญ่ วันนี้เส้นใหญ่ ອ້າວ ຕົວເລັກກອດໄດ້ນະນີ້ ອ້າວ ກອດດ້ວຍ ກອດດ້ວຍ ກອດດ້ວຍ. ມັນມອງແອບຈອຍທີວີ. ໂອເຄ ຈະເປີດນະຄະ ໃຫ້ມັນເນລະຄຸນ ໂອເຄຄ່ະ ຊອບມາກ ພູດມາເລີຍ ຄວາມຈິງ ໄມ່ຕ້ອງກລັວ ຄຸນລອຍລຳແນ່ ໄປເປີດນະຄະ ໂອເຄ ໄດ້ເລີຍ ທັງບ້ານເລີຍ ນະຄະ ຊາຍແດນໄທ ເຂມນຕ້ອງ ໄມ່ເປີດດ່ານ ໄມ່ເປີດດ່ານ ໄມ່ເປີດດ່ານນະຄະ ໄມ່ເປີດດ່ານ ຍອມໄມ່ໄດ້ຄ່ະເລື່ອງນີ້ ນີ້ ນີ້ ໄມ່ຍອມ ໄມ່ເປີດດ່ານ ຖ່າຍຮູບໄວ້ ໄມ່ຍອມ ໄມ່ເປີດດ່ານ ຖ່າຍຮູບໄວ້ ໄມ່ຍອມ ໄມ່ເປີດດ່ານ. ครับ เดี๋ยวแถลงข่าวครับ เดี๋ยวแถลงข่าวตามตกลงกันนะครับ ท่านอนุทินครับ ท่านอนุทินครับ นายกรัฐมนตรีได้หรือยังคะ แถลงข่าวอะไรกัน ຮັລໂຫຼ ທັກທາຍສະບາຍດີເດີ ພໍ່ແມ່ພີ່ນ້ອງຊາວຢູທູບເບີ ເຊັ່ນເກົ່າເຊັ່ນເຄີຍ ກໍມາພົບມາພໍ້ກັບຊ່ອງບ່າວວັນໄຊບັນນາ ຄືເກົ່າຄືເດີມ ພີ່ນ້ອງເອີຍ. ກ່ອນອື່ນກໍຢ່າລືມເຂົ້າມາກົດໄລກົດຄອມເມັນໃຫ້ກັບຊ່ອງບ່າວວັນໄຊບັນນາແດ່ເດີ ພໍ່ແມ່ພີ່ນ້ອງ ບໍ່ວ່າຈະເປັນທັງຝັ່ງລາວ ແລະກະທັງຝັ່ງໄທນຳ. ເອົາ ສຳລັບຄລິບນີ້ກະ ກ່ອນອື່ນຂໍສະແດງຄວາມຍິນດີໃຫ້ກັບພີ່ນ້ອງປະເທດໄທເຮົາ ນັ້ນກະຄື ໄດ້ນາຍົກຄົນໃໝ່ເຕັມທີ່ຮຽບຮ້ອຍແລ້ວ ພີ່ນ້ອງເອີຍ. ກະຢ່າງທີ່ທຸກຄົນລໍຄອຍ ທຸກຄົນຖ້າເບິ່ງວ່າ ໃນໄລຍະ 3 ເດືອນຜ່ານມາ ຄືວ່ານາຍົກຄົນໃໝ່ຂອງໄທນັ້ນຈະເປັນໃຜ, ແຕ່ຕອນນີ້ກະໄດ້ຮູ້ເຕັມທີ່ຮຽບຮ້ອຍແລ້ວ ນັ້ນກໍຄືນາຍົກອະນຸທິນຄົນເກົ່າ, ນາຍົກໃໝ່ໜ້າເກົ່າ ພີ່ນ້ອງເອີຍ, ແຕ່ກໍເປັນພາກພູມໃຈຄືເກົ່າ. ກ່ອນອື່ນກະຂໍສະແດງຄວາມຍິນດີໃຫ້ກັບພີ່ນ້ອງຝັ່ງໄທທີ່ໄດ້ນາຍົກໃໝ່. ສຳລັບຄົນທີ່ບໍ່ຢາກໃຫ້ພັກນີ້ເປັນ ຂ້ອຍຄິດວ່ານັ້ນກໍຄືພີ່ນ້ອງກຳປູເຈຍ ເຫັນຫຼາຍໆຄົນອອກມາເວົ້າ ເພາະວ່ານາຍົກອະນຸທິນເປັນນີ້ ອາດຈະມີບັນຫາໃຫ້ກັບຊາຍແດນຫຼາຍຢ່າງ ເພາະວ່ານາຍົກຄົນນີ້ຈະບໍ່ປ່ອຍໃຫ້ຄົນອື່ນມາເອົາແຜ່ນດິນຂອງປະເທດຕົວເອງ ແລະ ກໍບໍ່ຍອມເປີດດ່ານ. ຕອນນີ້ຄົນກຳປູເຈຍນັ້ນຢາກໃຫ້ໄທເປີດດ່ານ ແຕ່ວ່າໄທບໍ່ຍອມ. ກໍຄືຕອນນີ້ນາຍົກອະນຸທິນໄດ້ເປັນເປັນທີ່ຮຽບຮ້ອຍແລ້ວ ອາດຈະບໍ່ມີວັນເປີດດ່ານ, ແຕ່ຖ້າເປັນພັກອື່ນນີ້ບໍ່ແນ່ເນາະ, ແຕ່ອັນນີ້ເຫັນບອກອອກຂ່າວເນາະວ່າບໍ່ມີການເປີດດ່ານແນ່ນອນ, ເພາະວ່າຕອນນີ້ຊາຍແດນຂອງປະເທດໄທ ແລະ ກະກຳປູເຈຍນັ້ນກະຍັງອາດຕຶງຄຽດ ມີບັນຫາຫຼາຍຢ່າງ ເພາະວ່າທາງດ້ານຝັ່ງນັ້ນກະບໍ່ຍອມຫັ້ນນະ ແລະກະ ແຕ່ວ່າຕອນນີ້ໄທເອົາຊະນະໄປແລ້ວ ບໍ່ຮູ້ວ່າທາງດ້ານຂອງທາງນັ້ນຈະຫາວິທີແບບໃດມາເອົາຄືນຫັ້ນນະ. ທຸກຄົນຄິດວ່າເຂົາຈະໄດ້ຄືນ ຫຼື ແນວໃດ? ຂ້ອຍຄິດວ່າກໍຄົງຊິຍາກລະ ເພາະວ່າຕອນນີ້ໄທໄດ້ສ້າງຫຼາຍໆຢ່າງ ບໍ່ວ່າຈະເປັນເສັ້ນທາງ ບໍ່ວ່າຈະເອົາຕູ້ເທນເນີ ແລ້ວກໍເອົາຫຼັກ ເຂົາເອີ້ນຫຍັງ ຕະໜ່າງໝາກຈັບຫັ້ນແຫຼະ ທາງລາວເອີ້ນຕະໜ່າງໝາກຈັບເນາະ ເອົາມາໃສ່ ເພາະວ່າໃນການສັນຈອນກໍໄປມາຍາກນະ. ຖ້າກຳປູເຈຍຈະມາເອົາຄືນນີ້ ກໍຄິດວ່າມັນບໍ່ງ່າຍເລີຍ ບໍ່ງ່າຍເລີຍ ເພາະວ່າຕອນນີ້ເຂົາເຈົ້າໄດ້ໄຊຊະນະໄປເປັນທີ່ຮຽບຮ້ອຍແລ້ວ. ກໍເຫັນຫຼາຍໆຄົນບອກວ່ານາຍົກຂອງເຂົາຫັ້ນຈະໃຫ້ຫຍັງ ໃຫ້ຍົກເລີກຕູ້ຄອນເທນເນີບໍ? ຖ້າບໍ່ຍົກເລີກອາດຈະມີບັນຫາ, ແຕ່ກະຕອນນີ້ໜ້າຈະບໍ່ມີການຍົກເລີກຕິ, ຄິດວ່າອາດຈະບໍ່ເຫັນການຍົກເລີກ ເພາະວ່າເຫັນແຕ່ເອົາມາໃສ່ຕື່ມ ແຮ່ງສູງຂຶ້ນພີ່ນ້ອງເອີຍ. ນັ້ນລະຄືຄວາມໄຊຊະນະ. ເຮັດຫຍັງບໍ່ໄດ້ ກະໄດ້ແຕ່ມາຂຽນໃນຕູ້ຄອນເທນເນີຫັ້ນແຫຼະ ໄດ້ແຕ່ສ່ຳນັ້ນ. ເພາະເຂົາເອົາຈິງກະບໍ່ກ້າເນາະ ກະໄດ້ແຕ່ເບິ່ງ. ແຕ່ລະທະຫານກະໄດ້ແຕ່ຢືນເບິ່ງຫັ້ນແຫຼະ ບໍ່ມີຫຍັງ ບໍ່ມີສິດຫຍັງເຮັດ. ຕູ້ເທນເນີຕັນທາງ ໄດ້ເຮັດແນວໃດໄປບາດນີ້ ໄປບໍ່ເປັນຕິ. ນັ້ນລະຄືໄຊຊະນະ.